ତୁତି ଜାଣିଥା ରେ। ଆରେ ପର ପିରତି ବିଷମ। ଏ ମାଷ୍ଟର, ଛକୁ ଛାନା ଦିଅ ତ। ଛକୁ ଛାନା ଦିଅ। ଇମା ପର ପ୍ରୀତି କରି ସେ ଅହଲ୍ୟା ସୁନ୍ଦରୀ ଗୋ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ। ତୁତି ଜାଣିଥା ରେ। ଏ ପର ପିରତି ବିଷମ। ଗୌତମ ଋଷିଙ୍କର ପତ୍ନୀ ଥିଲେ ଅହଲ୍ୟା। ଅହଲ୍ୟା ଗୋ। ଅହଲ୍ୟା ଦେଖବା ପାଇଁ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ତିନି ବ୍ରହ୍ମାଣ୍ଡେ ଗୁଟେ ସୁନ୍ଦରୀ ଥିଲେ। ହଁ। ମକରରେ କହେଲେ କହେଲା ବଲବ, ମୁଇଁ ବି ସୁନ୍ଦରୀ ଥିନି ମୋର ବ୍ଲକ ପଞ୍ଚାୟତ, ଏବେ ନେଇ ନା ହୋ। ସ୍ୱର୍ଗର ଦେବତା ମାନେ ଅହଲ୍ୟାଙ୍କୁ ଦେଖିକରି ଥୁକୁ ପକଉଥିଲେ କାଁ ଗୋ? ଥରହର ହେଇଯାଉଥିଲେ। ମୋର ବି ରୂପ ଯୌବନକେ ଦେଖିକରି ଆଚ୍ଛା ଆଚ୍ଛା ନେତା ମାନେ ହଜି ଯାଉଥିଲେ। ଦିନେ ଅହଲ୍ୟା ରୂପ ଯୌବନ ସହି ନାଇଁ ପାରିକରି ଦେବରାଜ ଇନ୍ଦ୍ର ଆଚ୍ଛା। ଅହଲ୍ୟା ସଙ୍ଗେ ପ୍ରେମ କରିଥିଲେ। ଇ କଥା ଅହଲ୍ୟାର ସ୍ୱାମୀ ଗୌତମ ଜାନଲା ପରେ ଅହଲ୍ୟାକୁ ଅଭିଶାପ ଦେଲେ ଯେ ଅହଲ୍ୟା ପଥର ହେଇଯାଇଥିଲେ। ଇମା ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜର ପତି ରେ ମୋ ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ। ଜାଣିଥା ରେ, ହେ ପର ପିରତି ବିଷମ। ଏ ମକର। ଆର୍ କେନ୍ତା ହେଇଥିଲା ରେ ମକର? ଜଳନ୍ଧର ବୋଲିକରି ଗୁଟେ ରାକ୍ଷସ ଥିଲା। ଦାନବ ଥିଲା ଗୋ। ତାର ସ୍ତ୍ରୀ ଥିଲେ ବୃନ୍ଦାବତୀ। ଜଳନ୍ଧର ଦାନବକେ କିହେ ମାରି ନାଇଁ ପାରୁଥେ। ତ ସେ ପ୍ରଭୁ ନାରାୟଣ କାଣା କଲେ ଜାଣିଛ? କାଣା କଲେ ଗୋ? ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧରିଲେ, ବୃନ୍ଦାବତୀ ହରିଲେ। ଜଳନ୍ଧରକେ ମାରବା ପାଇଁ ପ୍ରଭୁ ନାରାୟଣ ଜଳନ୍ଧର ବେଶ ଧାରଣ କଲେ। ଆଚ୍ଛା। ବୃନ୍ଦାବତୀ ସଙ୍ଗେ ରମଣ କଲେ। ହଁ। ଆଗ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଗୋଟା ପର ପିରତିର ଗୁଣ ତୁତି ଜାଣିଥା ରେ, ପର ପିରତି ବିଷମ। ଖାଲି ଆଖିର୍ କଥା କହମି କି ଗୋଡ଼ ହାତର ସବୁର କଥା କହମି? ଏନ୍ତା ଚିଠି ତ ଆମେ ପଢୁ ଏକେନ୍, ହେଟା କାଏଁ ଡିମାଣ୍ଡ କରିଛ ତୁମେ? ଇଟା ବବା କହିଦେବି, ଇଟା ଗର୍ବ ହେଲା। ଦେବାର ଅଛେ ଦେବ, କହବାର ଅଛେ ଆମେ ଯେନ୍ଟା ଜାନିଛୁ କହମୁ, ନାଇଁ ଜାନଲା ନାଇଁ, ହେଟା କାଏଁ ଉଲେଇଛ ଯେ ଆମେ ଉଲାଲାଟାକେ ପଢିଯିମା? ତାର ମାନେ ତୁମେ ଭାବୁଛ ଯେ ନି କହି ପାରଲେ ନି ନୁହେ ପଇସା। ଆମେ ତ ଜବରଦସ୍ତି ପଇସା ମାଗି କରି ଆମେ ନେ ତମକୁ ଚିଠି ପତ୍ର ଦିଅ ନି ବଲବାର। ତମର ଇଚ୍ଛା ଲାଗୁଛେ ପଇସା ଦେବ, ପଚରାବ, ନି ଜାନଲି ଥିଲାଟା କହମୁ, ନି ଜାନଲି ଥିଲା ନାଇଁ। ତମେ ତ ଡିମାଣ୍ଡ କଲା ବାରି ଟାଙ୍ଗିଛ। ଯେନ୍ ଗୁରୁ ଆସବେ ତୁମର ଗାଁକେ ପଚରାବ ଏନ୍ତା ଟାଙ୍ଗି ଟୁଙ୍ଗାଟା କରି। କେତେ ଆଜ୍ଞା ଦେଇଛନ୍ ଯେ କାଏଁ ମତେ ଉଲେଇ କରି ଦେଲେ କେଁ? ମୁଇଁ ଜାନିଛେଁ ବେଲେ କହମି, ନାଇଁ ଜାନଲାଟା କିଛି ନାଇଁ। ଏଟା ଧଲିଆ ନି ଯିବା ନା। ଜଗନ୍ନାଥଙ୍କର ଆଖିର ପତା କାଏଁ ଯେ ନାଇଁ ନା? ଗୋଡ଼ ହାତ ନୁ ସବୁ କହିଦବ। କହିଦବ। ସତ୍ୟ ଯୁଗରେ ଗଜ ଯାଇଥିଲା ପାଣି ପିଇ। ପାଣି ପିଇବା ଲାଗି ଗୋ। ତ କୁମ୍ଭୀର ଆସିକରି ଗଜର ପାଦକେ ଧରିଦେଲା। ଧରିଦେଲା। ରକ୍ଷା କର ପ୍ରଭୁ, ରକ୍ଷା କର ପ୍ରଭୁ। ଆଚ୍ଛା। ଗୋଳକ ବିହାରୀ ବିଷ୍ଣୁ ହଁ, ହଁ। ଗଜକେ ରଖବା ପାଇଁ କୁମ୍ଭୀରକୁ ବଧ କଲେ। ବଧ କଲେ। କୁମ୍ଭୀର ଅଭିଶାପ ଦେଲା। କ୍ୟା ବୋଲି? ହେ ପ୍ରଭୁ ନାରାୟଣ, ତୁମେ ମତେ ତାର କର୍ଣ୍ଣର କଥା, ତାର କଥା ଶୁନଲ ଆର୍ ମୋର କଥା ନାଇଁ ଶୁନଲ। ହଁ, ହଁ, ହଁ। ଯ ମୁଇଁ ତୁମକୁ ଅଭିଶାପ ଦଉଛେଁ, କଲି ଯୁଗରେ ତୁମର କାନ ନାଇଁ ଥିବା। ନାଇଁ ଥେ। ଗଜର ଅଭିଶାପରେ ଭଗବାନଙ୍କର କଲି ଯୁଗରେ କାନ ନାଇଁ ନା। କାନ ନାଇଁ ନା। ସେ ଗଜ କେହିଁ ଯାଇଥିଲା? ଗଜକୁ ଗୁଟେ କୁଣ୍ଡଳ ବନାଲେ ଭଗବାନ। ଆଚ୍ଛା। ତାର ମୁଣ୍ଡକେ। ହଁ, ହଁ। ଆଉ ପିନ୍ଧିଥିଲେ, ଧାରଣ କରିଥିଲେ। ଆଚ୍ଛା, ଆଚ୍ଛା। ମଗର କୁଣ୍ଡଳ ବୋଲସନ୍। ଆଚ୍ଛା, ଆଚ୍ଛା। ଭଗବାନ ଜଗନ୍ନାଥ ମଗର କୁଣ୍ଡଳ ପିନ୍ଧସନ୍। ତ୍ରେତୟା ଯୁଗରେ ବାଲିକେ ଲୁଚି ଲୁଚି ମାରିଥିଲେ। ଆଚ୍ଛା। ରାମଚନ୍ଦ୍ର। ରାମଚନ୍ଦ୍ର। ବାଲିଙ୍କର ପତ୍ନୀ ତାରା ଦେବୀ ଅଭିଶାପ ଦେଲା। ହଁ, ବୋଲି ଦେଲେ। ମୋର୍ ସ୍ୱାମୀକେ ବିନା ଦୋଷେ ତୁମେ ମାରିଛ ପ୍ରଭୁ। ମାରିଛ। ମାରିଛ ପ୍ରଭୁ। ଯେନ୍ ହସ୍ତରେ ତୁମେ ମାରିଛ, ହଁ। କଲି ଯୁଗରେ ତୁମର ହାତ ଛିଡ଼ି ଯିବା। ହାତ ଛିଡ଼ି ଯିବା। ଜଗନ୍ନାଥଙ୍କର ହାତ ବି ନାଇଁ। ନାଇଁ ନା ଗୋ। ଦ୍ୱାପର ଯୁଗରେ, ହଁ, ଦୁର୍ଯ୍ୟୋଧନ ଏବଂ ଭୀମଙ୍କର ବିଶାଳକାୟ ଯୁଦ୍ଧ ଚାଲୁଥିଲା। ଚାଲୁଥିଲା, ଚାଲୁଥିଲା। ଦୁର୍ଯ୍ୟୋଧନକେ ମାରବା ପାଇଁ କେନ୍ସି ବେଟା ଜନ୍ମ ନାଇଁ। ନାଇଁ ହେଇଥେ। କିନ୍ତୁ ଭଗବାନ ଶ୍ରୀକୃଷ୍ଣ ଛଳ କରିଦେଲେ। କେନ୍ତା? ଆଚ୍ଛା। ଦୁର୍ଯ୍ୟୋଧନଙ୍କର ମା ହେଲେ ଗାନ୍ଧାରୀ। ଗାନ୍ଧାରୀ ଗୋ। ଗାନ୍ଧାରୀ ଦିନେ ଦୁର୍ଯ୍ୟୋଧନକେ କହିଥିଲେ, କ୍ୟା ବୋଲି? ବାବୁରେ, ତୁଇ ରାତିନେ ମୋର୍ ପାଖରେ ଉଲଗ୍ନ ହେଇକରି ଆସବୁ। ଆସବୁ। ତ ସେଇ ସମୟରେ ଉଲଗ୍ନ ବେଲେ ଆମର ଭାଷାରେ ନଙ୍ଗଳା। ନଙ୍ଗଳା ବେଶ ଗୋ। ଜୁଆନ ପିଲା ଗୁଟେ ମାର ପାଖକେ ନଙ୍ଗଳା ହେଇକରି ଯିବା କେଁ? ଲାଜ ସରମ। କୃଷ୍ଣ ଛଳ କରିଦେଲେ। ହଁ, ହଁ। କାଏଁ ଯେ? କ୍ୟା ଯେ? ଯଦି ଗାନ୍ଧାରୀ ଯଦି ଉଲଗ୍ନ ବେଶରେ ଯଦି ଏମିତି ଦୁର୍ଯ୍ୟୋଧନକେ ଦେଖିଦେବେ, ବୋଇଲେ? ବୋଇଲେ ସେ ତ ବର୍ଷ ବର୍ଷ ଆଖି ନାଇଁ ଖୁଲୁଥେ ଗାନ୍ଧାରୀ। ହଁ, ହଁ, ହଁ। ଦୁର୍ଯ୍ୟୋଧନର ସବୁ ଦେହଟା ପଥର ହେଇଯିବା, ତାକେ ମାରବା ଲୋକ କିଏ ନାଇଁ ନା। କିଏ ନାଇଁ ନା। ତ କୃଷ୍ଣ ଛଳ କରିଦେଲେ ଆଉ ଦୁର୍ଯ୍ୟୋଧନକେ କହିଲେ ଯେ ତୁଇ ଗୁଟେ ଜୁଆନ ପିଲା ଗୁଟେ, ତୋର ମା ଲଗେ ଉଲଗ୍ନ ହେଇକରି ଯିବୁ କେଁ? ଯିବୁ କେଁ? କମ ସେ କମ ତୋର ଯୋନିକେ ତ ଢାକି କରି ଯା। ଯା। ତ ଯୋନିକୁ କଦଲୀ ପତ୍ରରେ ଢାକି କରି ଦୁର୍ଯ୍ୟୋଧନ ତାର ମା ପାସକେ ଯାଇଥିଲା। ଯାଇଛ। ଗାନ୍ଧାରୀ ଯେତେବେଲେ ଆଖି ପଟୁଲା ଖୁଲିଦେଲେ, ହଁ, ହଁ। ଦେଖିଦେଲେ ଯେ ସବୁ ଦେହଟା ପଥର ହେଇଗଲା, ଯେନ୍ ଜାଗାରେ ଢାକିଥିଲେ, ହଁ, ସେ ଜାଗାଟା ପଥର ନାଇଁ ହେଇପାରଲା। ନାଇଁ ହେଇପାରଲା। ତ ଭଗବାନ ଶ୍ରୀକୃଷ୍ଣ କାଣା କଲେ, ଭୀମ ଏବଂ ଦୁର୍ଯ୍ୟୋଧନ ଯୁଦ୍ଧ ବେଲେ ସମୟରେ ଆଖି ଠାରି ଦେଲେ ଏନ୍ତା। ଆଚ୍ଛା। କି ତାର ଜଙ୍ଘାରେ ମାରବୁ ବେଲେ ତାର ଜୀବନ ଯିବା। ଅଛି। ତ ଦୁର୍ଯ୍ୟୋଧନ ଅଭିଶାପ ଦେଲା। ହଁ। କାହାକେ? ଭଗବାନ କୃଷ୍ଣକେ। କୃଷ୍ଣକେ। ତୁମେ ଯେନ୍ ଆଖି ଠାରି ଦେଇଛ ପ୍ରଭୁ, ଆଉ ମତେ ମାରବା ପାଇଁ ତୁମେ ପ୍ରୟାସ କଲ। କଲ। କଲି ଯୁଗରେ ତୁମର ଆଖିର ପତା ନାଇଁ ଥି। ଭୁଲୁତା, ଭୁଲୁତା ନ ଥିବ ନାଇଁ। ତାପରେ ଭଗବାନଙ୍କର ଗୋଡ଼ କାଏଁ ଯେ ନାଇନ? ଗୋଡ଼ କାଏଁ ଯେ ନାଇନ? ସତ୍ୟ ଯୁଗରେ ବଳି ରାଜା। ଆଚ୍ଛା। ବହୁତ ଦାନ କରିଥିଲେ। ହଁ, ହଁ। ଆଉ ଗର୍ବ କରିଥିଲେ। ବଳିକୁ ବାମନ ବେଶ ଧାରଣ କରି କରି ତିନି ପାଦ ଦାନ ମାଗି କରି ପାତାଳପୁରକେ ଭସେଇ ଦେଲେ। ଭସେଇ ଦେଲେ। ବଳି ରାଜା ଅଭିଶାପ ଦେଲେ ଯେ ତମର କଲି ଯୁଗରେ ଗୋଡ଼ ନାଇଁ। ଗୋଡ଼ ନାହିଁ। ଏମିତି କରି କରି ଭଗବାନ ସମସ୍ତଙ୍କର ଅଭିଶାପରେ ଜଗତର ନାଥ ଜଗନ୍ନାଥ ଠୁଟା ହେଇକରି ବସିଛନ୍। ଏ ମକର, ଯ ତୁମେ ଯେନ୍ ହେ ପିଲାର କଥା ମତେ କହି ଆସଲ, ହଁ, ହଁ। ଏତେ ମା ଭଉଣୀ ବସିଛନ୍ ଇହାଦେ ପର୍ଯ୍ୟନ୍ତ, ତୁମ ଠାରୁ ଆମର କାଏଁ ଶିକ୍ଷା ପାଇବେ ରେ? ଦେଖଲ, ହେଥିର୍ ଲାଗି ମୁଇଁ କହୁଥିନି। ଆମର କଥା କେହେନ। କାଏଁ ଶିକ୍ଷା ପାଇବେ ରେ, ହେ ଅଲାଜୁକ ଯେନ୍? ଇ ମୋର୍ କଥା ଶିଖୁଆ ନାଇନ। ତୁମେ କାଏଁ ଶିକ୍ଷା ପାଇବେ? ମୋର୍ କଥାକେ ଯେ ଧରଲା ବେଲେ ଇ କଲି ଯୁଗରେ ମକର 11 ବଜାନୁ ଚାପି କରି ଭାତ ଗରସେ ଖାଇବା ଗରମ ଗରମ। ଆର୍ କେନ୍ତା ଗିଜରେଇ କରି ଶୁଇବା। ମା ମାଉସୀ ଗୋ, ମୋର୍ କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ନିଜର ସ୍ୱାମୀ ଥାଇକରି ଯେନ୍ ସ୍ତ୍ରୀ ପର ସ୍ୱାମୀକୁ ଆଶ୍ରୟ ନେସି, ପର ପିରତି କରସି, କରସି। ବେଲେ ତାର ସ୍ୱାମୀ ଲକ୍ଷେ ଟଙ୍କା କମାଲେ ମଧ୍ୟ ପକ୍ଷେ ଧରା ନାଇଁ ଦିଏ। ଅଳ୍ପ ଆୟୁଷରେ ସେ ନାରୀମାନେ ବିଧବା ହେବାର ସମ୍ଭାବନା ଥିସି। ମା ମାଉସୀ ଗୋ, କରେ ଜୁହାର। ଛନେକ ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ଇଟା ଭାବିଲେ କିଛି ବିପିନ ତୁଟି ଜାଣିଥାରେ ପର ପିରତି ବିଷମ। ସେ ପିଲାକେ ଗୁଟେ କଥା କହବ। କାଁ କଥା କହମି? ପଚା ଇଟା ସଟା ପଟା ଘର ବନେଇଛୁ ତାହାକେ। ତାହାକେ। ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହାକେ। ମୁଇଁ ବି କହି ବୁଝେଇ ଦେଖଲି ରେ ମକର। କାଁ ବୋଇଲେ? ସବୁ କଥା କହିନି, ପିଲା ନାଇଁ। କାଇଁ କଥା କହିଲୁ? ହିଣ୍ଡା, ହିଣ୍ଡା, ବାକି। ହିଞ୍ଜା ଗୋରି ତୋର ଜବାରା ଘାଲଘାଲିଆ ଫଲଫଲିଆ ଆଁଲା ରତନ ବଲେ। ଏନ୍ତା ହେ। ଏ ପିଲା ବୁଝବେ କାଇଁ ଇ ଭାଷା କହବ? ଇ ଭାଷା କହେମି ନି କେଁ? ଯ, ଆଉ ଗୁଟେ କଥା କହବ। କାଁ ବୋଲି? ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିଲେ। ଆଚ୍ଛା। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହେବେ। ହଁ। 16ଟା ତାଲାକେ ଗୁଟେ ଚାବିରେ ଖୁଲମି, ପିଲା ମୋର ଘରକେ ଆସବେ, ଦେଖମା। ଯଦି ପସନ୍ଦକେ ଆସବା ବେଲେ ଘରକେ ଆନମା। ଯା। ତମେ ନାଇଁ ଯାଅ। ଏ ମାଇ ଦୂତୀ ବୋଇଲା ଯାଉଛି ମୁହିଁ, ଆର୍ ମୋର ବୋଇଲା ଚାଲି ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁହା ପରମା ଘିଚିବେ ବୁଢ଼ା ହୁଣାର। ହୁଣାର ଘିଚବା ବଲସ। ମତେ ହୁଣାର ଘିଚସି ପରେ। ହୁଣାର ଘିଚମି କା ବୋଲେ ତ ଭୁସ୍ ଭାସ୍ କରି ଉଠ ମାର ଦି ଲୋକ କେନ୍ ସବ୍ କେ ଚାଲ କେନ୍ ଗୋଡ଼ କେ ଧର। ଆମକେ ହୁଣାର ଚାପ ଆମେ ଯେ ହୁଣାର। କ୍ୟା କରବୁ ଗୋ ମା, ନାଇଁ ବୋଲି ଦେଲେ ଆର୍ କ୍ୟା କରବୁ କହ? ମା, କେନ୍ ଆଡ଼େ ଗଲା ଗୋ? ସବ୍ ପଢ଼ା ଯିବା, ସବ୍ ପଢ଼ା ଯିବା, ଏଟା ପଢ଼ା ନି ଯିବା। ଆହା ଦେଖିଣ ଯଶୋଦା ସୁତ, ଆଗ ପଚାରନ୍ତି ସହି କି ବୋଇଲେ ରାଇ। ସଜନୀ ଗୋ, ବୁଝାଇ କହ ବହନ। ହଇ କି ଦୂତୀ ସଜନୀ। ହଇ କି କଲେ କାନ ବାପ ଧନ। ମୋର୍ ମାଇ ଘରେ କାଁ ବୋଇଲେ ଗୋ ସୁନା? ମା, ତୁମର ମାଇ ଘର ଯେତିନି ଯେ ପିଲା ନିଷ୍ପତ୍ତି ନାଇଁ ବୋଇଲେ। ନିଷ୍ପତ୍ତି ନାଇଁ ବୋଇଲେ? ହଁ, କେତନି କେତେ କଥା କହନି, ପିଲା ମତେ ପିଟେ ମାରେ କଲେ। ଯେ କାଁ ବୋଲି କହେଲେ ଗୋ? ସେ ପିଲାକେ କହିଦବ ଯେ ଆମର ଘରକେ ଆସବେ ବୋଇଲେ। ହେନ୍ତା ବୋଇଲେ? ଆର୍ କହିଛନ୍, ଚାରିଦିଗେ 16ଟା ତାଲା ମାରିଛନ୍, ଆଠଟା ଜଗୁଆଲ ଅଛନ୍, 16ଟା ତାଲାକେ ଗୁଟେ ଚାବିନ ଯଦି ଖୁଲବ ବୋଇଲେ ମଝିର ବଖନା ତୁମର ରାଧା ମାଇ ବସିଛନ୍। ବୋଲେ ମତେ ଯିବା ଲାଗି କହିଲେ? ତମକୁ ଯିବା ଲାଗି କହିଲେ ପିଲା। ଆହା ଦୂତୀ ମୁଖ ଶୁଣି ପୀତବାସ ବୋଲନ୍ତି ନିଜେ ଯିବି ରାଧା ପାସ। ଯଶୋଦନ। କୁଞ୍ଜ ଦ୍ୱାରେ ବିଜେ ନାରାୟଣ। ସଖା, ତାହେଲେ ମାଇ ଘରକେ ଯିମା ବାବୁ? ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଳିଲେ କୁଞ୍ଚି ମାଲା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ଗୋବିନ୍ଦ। ଅଛଇ। ଆଦି ଧର୍ମଚକ୍ର କୁଞ୍ଚିରେ ଫିଟାଇଲେ ଶ୍ରୀହରି। ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଳଡାଳ ଚକ୍ର କୁଞ୍ଚିରେ ଫିଟାଇଲେ ଭାବଗ୍ରାହୀ। ପୂର୍ବ ଗଲା, ପଶ୍ଚିମ ଗଲା, ଉତ୍ତର ଗଲା, ମୋର୍ ମାଇ ନାଇନ ସଖା। ନାଇନ। ବୋଲେ ଏଇ ଦକ୍ଷିଣ ଦିଗେ ଅଛନ୍। ଦକ୍ଷିଣ ଦିଗେ ଥାଇପାର। ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭରସାଳା ଚକ୍ର କୁଞ୍ଚିରେ ଫିଟାଇଲେ ମୁରାରୀ। ପୂର୍ବରେ ଚାରି, ପଶ୍ଚିମରେ ଚାରି, ଉତ୍ତରେ ଚାରି ଏବଂ ଦକ୍ଷିଣରେ ଚାରି। ଚାରି। ଚାର ଚଉକେ ବାବୁ କେତେଟା ହେଲା? 16। 16। 16 କୁଞ୍ଚି ତାଲା। ହଁ, ହଁ। ଫିଟଲା। ଫିଟଲା, ଫିଟଲା, ଫିଟଲା। ଆହା, ବିଶ୍ୱାସ ଥିଲେ ଦେଖ ଗୋ 46 ପଟଲ। ଗୀତ ଅବଧୂତ ଲେଖିଲେ ଏଥୁ ନାହିଁ ନ ଭୁଲ। ହଇ କି ଧୀରା ବଦନୀ ଚନ୍ଦ୍ର ବଦନୀ ରାଧେ ଗୋମାଇ। ଯନ୍ତ୍ର କିରଣୀ ଫିଟାଅ ବିମ୍ବାଧରୀ, ଧରି ଗୋ କିଶୋରୀ। ସଖା, ଚେଇଁକି ଶୋଇବ ଜି। ତାକୁ ଉଠାଇବ କିଏ? ତାକୁ ଉଠାଇବ କିଏ ବାବୁ? ହଏ, ହଏ। ତମର ବଡ଼ଟା ଟିକେ ଧର। ହଁ, ହଁ। ଆଗୋ ଉଠ ଚାରୁହାସୀ ଚନ୍ଦ୍ରମା ମୁହିଁ, କେତେ ନିଦ୍ରା ଯାଉ ଅଳସ ହୋଇ। ଓହୋ, କେତେ ନିଦ୍ରା ଯାଉ ଅଳସ ହୋଇ। ଆଗୋ କୂଳ ବୋହୂଙ୍କର ନୁହେଁ ରୀତି, ଅଧିକ ଶୟନ ଆଉ କ୍ଷତି ଅଙ୍ଗନ କର ଅଳସ। ମାଇ ଗୋ ହସି ହସି ଧନ ଗଣ୍ଡେ ଚୁମ୍ବନ ଦିଅ ଧନ, ଦିଅ ଧନ ଗୋ। ମୁଇଁ ଆସିଛି ନନ୍ଦ ନନ୍ଦନ ଗୋ ମାଇ। ସଖା। ଓ। ଯେତେ ଉଠାଲେ ବି ନାଇଁ ଉଠୁଛନ୍ ବାବୁ। ନାଇଁ ଉଠୁଛନ୍, ନାଇଁ ଉଠୁଛନ୍। ଇ ଆସିଛେ ମୁଇଁ କୁଞ୍ଜ ବିହାରୀ ଗୋ, ଉଠ ଗୋରାଇ କିଶୋରୀ। ସଖା, କମଲ ଗୁଟେ ଡାବି ହେଇକରି ଶୁଇଛେଁ ବୋଇଲେ ନି ହୁଏ ବାବୁ। ଅଭିନୟ କରବାର ଲୋକେ କେତେବେଲେ ଉଠେ ନାଇଁ ପାର। ଯେ ଅଚେତରେ ଶୁଇ ପଡ଼ିଥିସି, ହଁ, ହଁ। ତାହାକେ ଗୁଟେ ଡାକ ଦେବ ସଖା, ସେ ଚୁଡ଼ବୁଡ଼ି କରି ଉଠସି। ଭର୍ମି କରି ଉଠବା, ମୁକେ ଗୁଟେ କିଏ ଡାକୁଛେ ବୋଲି। ଆର୍ ଯେ ଅଭିନୟ କରି କରି କମଲଟା ଡାବି ହେଇକରି ଶୁଇଲାର ଆକ୍ଟିଂ କରସି, ହଏ, ହଏ। ତାହାକେ ଯେତେ ଡାକ ଦେଲେ ବି ସେ ନାଇଁ ଶୁନେ। ସେ ଶୁଣୁଥିଲେ ବି ଚୁପ୍ ପଡ଼ି ଦେଇଥିବା। ସେ ହି ଯାଏସି ବାବୁ କୁମ୍ଭକର୍ଣ୍ଣର ତାର ବୁଆ। ହଁ, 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 ହଁ। ବୁଝଲ? ହଏ, ହଏ। ତାହେଲେ ତମର ସାନ୍ଟା ଟିକେ ଧର। ସାନ୍ଟା ଟିକେ ଧରା ଯାଉ। ମାଇ ଉଠନ ଗୋ କୁଲେ ଧରନ ଗୋ, ମୁହିଁ ତୋର କଲା ଭମରା। ମାଇ ଉଠନ ଗୋ କୁଲେ ଧରନ ଗୋ, ମୁହିଁ ତୋର କଲା ଭମରା। ମହ ମହ କରି ବାସନା ଦେଉଛେ, ପହର ପଡୁଛେ ଗୋ ମହକି ଯାଉଛେ। ମହ ମହ କରି ବାସନା ଦେଉଛେ, ପହର ପଡୁଛେ ଗୋ ମହକି ଯାଉଛେ। ହାୟ ତୋର ଗଭାର ମଲି ଗଜରା। ମାଇ ଉଠନ ଗୋ କୁଲେ ଧରନ ଗୋ, ଆସିଛେ ତୁମର ଭଣଜା। ଆଗୋ ପ୍ରୀତିର ଭିକାରୀ ଆସିଛେ ଚାତୁରୀ, ଦେଉଛେ ରାତି ପହରା। ଚୋର ବୋଲି ମତେ ଜାଣିଗଲେ ଗୋପେ, କହିବେ କଂସ ଡାଗରା। ମାଇ ଉଠନ ଗୋ କୁଲେ ଧରନ ଗୋ, ମୁହିଁ ତୋର କଲା ଭମରା। ମାଇ ଉଠନ ଗୋ କୁଲେ ଧରନ ଗୋ, ମୁହିଁ ତୋର କଲା ଭମରା। ମାଇ ଗୋ! ରାଧା, ଆଗୋ ମାଇ। ଆଗୋ ଟିଆ ଦେଇ ମତେ ନିରାଶ କରୁଛ, ଜାଣି ଯିବେ ଗୋପ ସାରା। ଚୋର ବୋଲି ମତେ ବାନ୍ଧି ନେବେ ସତେ, ବାନ୍ଧି ନେବେ କଂସ ଡଗରା। ବୋଲେ ବିବିସର ଡଙ୍ଗର ପଡ଼ାର, ବୋଲେ ବିବିସର ଡଙ୍ଗର ପଡ଼ାର। ମାଗେ କୃଷ୍ଣ ପାଦରେ ଆସରା। ମାଇ ଉଠନ ଗୋ କୁଲେ ଧରନ ଗୋ, ଆସିଛେ ତୁମର ଭଣଜା। ହଇ କିରାଇ ବିନୋଦିନୀ କିଶୋରୀ ଗୋ ମାଇ, ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡନ କର ଗୋ କିଶୋରୀ। ଅହରେ କିଏ ସେ ଡାକୁଛ ବାବୁ ଗୋ ମୋ ନାମ ଧରି? ଆଗୋ ମୋ ନାମ କୁଞ୍ଜ ବିହାରୀ। ମାଇ ଗୋ ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ? ଶିଶୁ ଗୋ ସାରି ପିଲା ଗୋ, ଶିଶୁ ଗୋ, ଶିଶୁ ଗୋ ସରି। ଆଗୋ ମୋ ନାମ ଶ୍ୟାମ ଘନ, ରାଧେ ମୋ ନାମ ଶ୍ୟାମ ଘନ, ମାଇ ଗୋ ମୋ ନାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଯଅ ଖୋଜି ଯଅ ସ୍ୱର୍ଗ ଭୁବନ। ମୋ ରାମ କଳା ଭମର ଭମର। ଆରେ ଫୁଲ ନାଇଁ ଚୁନ୍, ଫୁଲ ନାଇଁ ଚୁନ୍, ଫୁଲ ନାଇଁ ଚୁନ୍, ଫୁଲ ନାଇଁ ଚୁନ୍, ନାଇଁ ଚୁନ୍, ନାଇଁ ଚୁନ୍। ଫୁଲ ନାଇଁ ଚୁନ୍, ଫୁଲ ନାଇଁ ଚୁନ୍, ଫୁଲ ନାଇଁ ଚୁନ୍, ନାଇଁ ଚୁନ୍, ନାଇଁ ଚୁନ୍। ଫୁଲ ତୁ ବିନେ ବଞ୍ଚିବୁ ନାହିଁ ରେ ଭମରା। ଫୁଲ ନାଇଁ ଚୁନ୍, ଫୁଲ ନାଇଁ ଚୁନ୍, ଫୁଲ ନାଇଁ ଚୁନ୍, ନାଇଁ ଚୁନ୍, ନାଇଁ ଚୁନ୍। ମାଇ, ଆବୋ ରାଧେ। ଆଗୋ ଜୁଇ ଯାଇ ହେନା ମଲ୍ଲୀ କହର। ଫୁଲ ଫୁଟିଅଛି କେତେ ପ୍ରକାର, ପିଲା କେତେ ପ୍ରକାର। ଆଗୋ କେଉଁ ଫୁଲେ ତୋର ଗୋ ବଳି ଅଛି ମନ? କେଉଁ ଫୁଲେ ତୋର ଗୋ ବଳି ଅଛି ମନ? ଫୁଲ ଚୁମ୍ବିଲେ ବଞ୍ଚିବୁ ନାହିଁ ରେ ଭମରା। ଫୁଲ ନାଇଁ ଚୁମ୍, ଫୁଲ ନାଇଁ ଚୁମ୍, ଫୁଲ ନାଇଁ ଚୁମ୍, ନାଇଁ ଚୁମ୍, ନାଇଁ ଚୁମ୍। ମାଇ ଗୋ, ରାଧା। ନନୀ ହୋ। ଆଇସ୍କ୍ରିମ ଖାଉଛେ। ଏ ମା, ତୋର ନନୀ ଆଇସ୍କ୍ରିମ ପିଉଛେ। ଏ ନନୀ। ଚାଲ ଯିମା। ମାରୁଅଛି ଖର ରେ ମା, କାହିଁରେ ଚୋର? ଏ ନନୀ। ବଂଶୀ ଶୁନୁଛ ରେ? ଇ ବଂଶୀକେ ଶୁନଲେ ମତେ କେନ୍ତା, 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 କେନ୍ତା ଲାଗି ଯାଉଥିସି। ବଂଶୀ ବାଜୁଛେ। ଇଟା ମତେ ବଂଶୀର ଆବାଜ ନାଇଁ ଲାଗବା। ମୁହୁରି ବାଜଲା ବାଗି ଲାଗୁଛେ। କାହ୍ନୁ ରେ କାହ୍ନୁ, କାହ୍ନୁ, ତୁ ନ ବଜା ମନ୍ ବେନୁ ହାୟ। କାହ୍ନୁ ରେ ଏ କାହ୍ନୁ, ତୁ ନ ବଜା ମନ୍ ବେନୁ। କାହ୍ନୁ ରେ କାହ୍ନୁ, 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 ତୁ ନ ବଜା ମନ୍ ବେନୁ। କାହ୍ନୁ ରେ କାହ୍ନୁ, କାହ୍ନୁ, ତୁ ନ ବଜା ମନ୍ ବେନୁ। ତୋର ସନ କାଳ କଲା ମତେ, ତୋରି ବଂଶୀ ସନ କାଳ କଲା ମତେ, ରହି ନେଇ ପାରେ ତୋର ବିନ। ତୁ ନ ବଜା ମନ୍ଦିନ, କାହ୍ନୁ ରେ କାହ୍ନୁ, କାହ୍ନୁ, ତୁ ନ ବଜା ମନ୍ଦିନ। ଏ କାହ୍ନୁ। ରାଇ। ତୁ ଏମିତିକା ମନ ଚୋର ନେଇ ଜାନି ମନେ। ତୁ ମାୟା କରିପାରୁ ପ୍ରେମ ବନ୍ଧନେ। ତୁ ଏମିତିକା ମନ ଚୋର ନେଇ ଜାନି ମନେ, ତୁ ମାୟା କରିପାରୁ ପ୍ରେମ ବନ୍ଧନେ। ଆମ ପାଖକୁ ଆ, ଥରେ ଦେଖା ଦେଇ ଯା। ଆମ ପାଖକୁ ଆ, ଥରେ ଦେଖା ଦେଇ ଯା। ତୋରି ବଂଶୀ ସନ କାଳ କଲା ମତେ, ତୋରି ବଂଶୀ ସନ କାଳ କଲା ମତେ, ରହି ନେଇ ପାରେ ତୋର ବିନ। ତୁ ନ ବଜା ମନ୍ଦିନ, କାହ୍ନୁ ରେ କାହ୍ନୁ, କାହ୍ନୁ, ତୁ ନ ବଜା ମନ୍ଦିନ, କାହ୍ନୁ। ରାଧା। ହେ ତମର ବଂଶୀ ଶୁନିକରି ମୋକେ କେନ୍ତା କେନ୍ତା ଲାଗେ।